नमस्कार दर्शक बंधु आम यूट्यूब चैनल को पुणी थे स्वागत करुच्ची केमती अच्छा आपण मैंने आशा करुच्ची भलरे थे सुस्थ थे सबल थे एमती भगवान करूँ आपण मान परिवार सुस्थ रुहतु सबल रुहतु। तो डेरी नक आज भिडियोटी कौन अच्छी कौन नहीं आसी भिडियोटी स्टार्ट करवा आउ एप्लाई करवा। तो प्रथम तो कही रखुच्छी आपण मैंने जदि आम चैनल कई नुआ अच्छा तो प्लीज सब्सक्राइब करदे। तो डेरी नक आज भिडियोटी कौन अच्छी चलतु भिडियोटी स्टार्ट करवा। आपण मान भल पाइबा एत बाटक आम आसीचु तो एमती भल पाइबा रखि था आशीर्वाद रखि था स्नेह ममता रखि था आम चैनल प्रति प्रतिदिन नुआ नुआ भिडियो नहीं आस। तो बहुत जनकर कमेंट थिला कि शीत दिन में जो एवं तो चलती सीजन विंटर सीजन तो ता विषय नहीं आसतु आम फेस केमती भल हम ड्राए हेनी आउ स्किन ड्राए होमती गोरा हम आम कला भी अच्छु तो फेस खरा को गला भी कला पड़ जाऊँ तो से विषय नहीं आसी चलते देखा आउ एप्लाई करवा। तो प्रथम तो देखुवे आपण मैंने ये गोटे बाउल घिनी आसी बाउल रे आपण मैंने किसी घरे अटा ही बाहर पड़ो तो अटार ही आम पैकटी यूज करवा। तो बर्तमान देखो फेस रे जेतिकी आपण मानकर दरकार हे सेतिकी नेबे अधिका नेबेनी जदि बड़ फेस अच्छी टी परिमाण बढ़ेबे जदि कम फेस छोट फेस अच्छी तो कम परिमाण करेंगे। तो मुझे अटा अध चामच नहीं बेसन आपण मान घर भी बाहर पड़ो बेसन अध चामच नहीं। तो मुझे गुलाब जल तापर नहीं गुलाब जल कहीं नौ कहीं जदि आपण मानकर क्षीर अच्छी तो भल कथा जो दही भी अच्छी भल कथा जदि क्षीर दही नाही ताहले गुलाब जल ही नेबे। क्षीर दही जदि अच्छी आहुरी भल कथा जदि नाही आपण मानकर गुलाब जल पकेबे। गुलाब जल भी जदि आपण माने पाउना कि मार्केट रो किनी पारु ना तो लेंबू आपण मानकर घिनी आसबे घिनी आसला 4 ରୁ 5 बुंदा पकईदेवे पकई सारा भल भाव पकईकी मिक्स करदे। मिक्स कर सारा महू आपण घरे तो निहाती थिबो तो महूरु आपण मानकर फेस को बहुत बेनिफिट दबो फेस को ग्लेज करिवो। तो महू पेट को खाइबा और लगेबा बहुत उपकारिता। तो महूरु आपण माने 4 ରୁ 5 बुंदा पकईदेवे पकई सारा नड़िया तेल आपण माने यूज करेंगे। नड़िया तेल तो ये घर घर का समस्ते ही लगाउछंती फेस पाई तो आहुरी लाभदायक। एबे तो शीत सीजन जेहेतु चलती फेस रो तो नड़िया तेल बहुत लगाउछंती यूज करछंती। तो नड़िया तेल रु 4 ରୁ 5 बुंदा पकईदबा पकई सारा परे आपण माने भल भाव ताको मिक्स करदेवे। मिक्स कर सारे पैकटी रेडी हो पैक रेडी हो सारा आपण मानकर घरे जो बाहर पड़ो हलदी तो सही हलदी की यूज करेंगे। जदि कस्तूरी हलदी आपण मैंने लगाउछंती तो कस्तूरी हलदी पकई पारे। तो मोर ये भल भाव मिक्स करके पैकटी रेडी हो गलानी। तो फास्ट अफ कही रखुच्छी आपण मैंने जो सब मुह को क्लीन करूँ आगे आज आम क्लीन करानी माने मुह को सफा करवानी। तो यही रेमेडी जो बनई तो सही रेमेडी आप पैक्रे मुह को क्लीजिंग करेंगे तापर जाकि अन्य ही करेंगे। सब मन रखि था जे मुह को सब जत्न नियंतु जेकोसी कला हो बा गोरा हो बा खराब ही देखा हो जेकोसी लोक हो मुह को सब फेस को सब क्लीन रखु माने ब्यूटीफुल रखु आउ सौंदर्य को बचाई रखु। तो ताहले आपण माने दुनिया रे तिष्ठिबे न आजिकल जुगर सौंदर्य नहेले किछि नाही। तो चलतु फेस रो केमती जत्न नेबे लगेबे तापर जाकि मुह धोइबे। चाहिले प्रतिदिन ए रेमेडी को स्टोर करके आपण माने रखि परिबे नचेते डेली भी तैयारी करके लगे पारे। डेली तैयारी करि परिबेनी कहीं डेली करिया पई असुविधा हो तो स्टोर करके आपण माने रखिदेवे। तो देखो मु पैकटी तैयारी कर सारछि तापरे एप्लाई करिवे किछि नाही हाथ रे करिवे। तो एप्लाई एमती भाबरे करिवे। यही पैकटी आपण माने गाधेबा पूर्वर निहाती भाव यूज करेंगे कला रु गोरा निहाती भाव में 7 दिन करंतु निहाती बेनिफिट पाइबे। लगे सारा परे जाकि मुह को धोइबे। तो प्रत्येक दिन यही भाव में आपण माने मुह को क्लीन करंतु। यही पैक रे फेस वाश करिले कौन हम ना आपणकर स्किन साबुन लगेले स्किन आपणकर निहाती ड्राई हम सेंसिटिव आम तो स्किन हूँ सेंसिटिव बहुत सॉफ्ट तो स्किन को आम खराब करने पड़ोनी। तापर कौन फेस वाश लगेले आम स्किन पूरा केमिकल जिनस लगाऊे सब बेले। तो यही भाव में लगेदवा केमिकल जिनस लगातु ना घरे होम रेमेडी आपण मानकर घरे ही जिनस मिल जाव। तो यही भाव में एप्लाई करंतु बिना खर्चरे आपण मानकर सौंदर्य गोरा सबू ही पाइबे। तो मुँह सारा लगेदेवे
ଲଗେଇକି ତାକୁ ଟିକେ ମସାଜ କରିଦେବେ। ଯେମିତି ଆପଣମାନେ ସାବୁନ ଫେସ୍ ୱାଶ୍ ଲଗେଇକି ମୁହଁକୁ ମସାଜ କରନ୍ତି ସେଇଭଳି ଭାବରେ ଲଗେଇକି ମସାଜ କରିଦେବେ। ତ ଏମିତିରେ ବି ମୁଁ ବହୁତ ଗୋରା, ତ ବହୁତ ଜଣ ବି କମେଣ୍ଟ କରିଛନ୍ତି କି ଦିଦି ଆପଣ ବହୁତ ଗୋରା, ସେଇଥିପାଇଁ ଭିଡ଼ିଓରେ ବି ଆପଣମାନେ ଗୋରା ଦେଖାହେଉଛନ୍ତି। ଆଉ ଯେକୌଣସି ମାନେ ପ୍ୟାକ୍ ଲଗେଇଲାକୁ ଫେସ୍ରେ ଯାହା ଲଗେଇଲାକୁ ଆପଣମାନେ ବି ସେମିତି ଗୋରା ଦେଖାଯାଉଛନ୍ତି, ବହୁତ ଜଣ ବି କହିଛନ୍ତି। ତ ଯାହା ବି ହଉ ଗୋରାକୁ ତ ଗୋରା ସିଏ କହିବେ, ତ ସେଇଥିପାଇଁ ତ ଆମେ ନେଇକରି ଆସିଛୁ। ଏଇ ପ୍ୟାକ୍ ଲଗେଇଲେ ତ ଆପଣମାନେ ବି ଗୋରା ହେଇପାରିବେ। ତ ଏଇଭଳି ଭାବରେ କଳା ଲୋକ ହେଲେ ବି କ'ଣ ଆପଣମାନେ ମୁହଁର ଯତ୍ନ ନେବେନି? ତ ମୁହଁର ଯତ୍ନ ନିଅନ୍ତୁ। ତ ଦେଖନ୍ତୁ ମୁଁ ଏଇଠି ମୁହଁରେ ଲଗେଇ ସାରିଲିଣି। ଲଗେଇ ସାରିଲା ପରେ ଆପଣମାନେ କ'ଣ କରିବେ, ମୁହଁଟିକୁ ଧୋଇଦେବେ ଡାଇରେକ୍ଟ। ତ ମୁଁ ଏଠି ପାଣି ଘିନି ଆସିଛି ଦେଖୁଥିବେ, ତ ପାଣିରେ ଧୋଇଦେବେ। ତ ଡାଇରେକ୍ଟ ଏଇଠି ଧୋଇବା, ଫେସ୍ ୱାଶ୍ ଆଉ କରିବାନି। ତ ମୁହଁକୁ ଫେସ୍ ୱାଶ୍ ଆମେ ଏଇଥିରେ ହିଁ କରିବା। ତ ମୁହଁରେ ଦେଖନ୍ତୁ ମୋର ପ୍ରଥମରୁ କେମିତି ଦେଖାଉଥିଲା, ଭାବୁଥିଲି ମେକଅପ୍ ନେଇଥିଲି ବୋଲି ମୁଁ ଏମିତି ଦେଖାଉଛି, କିନ୍ତୁ ନା ମୁଁ କିଛି ମେକଅପ୍ ନିଏନି, ମୁଁ ପ୍ରଥମରୁ ହିଁ କହିଛି। ଟିକେ ବର୍ତ୍ତମାନ ଧୋଇ ଦେଇ ସାରିଲିଣି। ତ ମୁହଁଟି କେତେ ମୋର ଫେସ୍ ୱାଶ୍ ଭଳି ପୁରା କାମ ଦେଉଛି ଦେଖୁଥିବେ। ତାପରେ ଟିକେ ମୁହଁଟି ଟିକେ ଶୁଖେଇ ଦେବା। ତ ମୁହଁଟିକୁ ଆପଣମାନେ ରୁମାଲରେ ପୋଛିଦେବେ। ଏହାକୁ ଆପଣମାନେ ଆପ୍ଲାଏ କରିବେ କେତେବେଳେ ନା ଗାଧୋଇବା ପୂର୍ବରୁ ଆପ୍ଲାଏ କରିବେ। ଗାଧୋଇବା ପରେ କଲେ ହେବନି, କାହିଁକିନା ଆମେ ଗାଧୋଇବା ପୂର୍ବରୁ ଆପଣମାନେ ସାବୁନକୁ ୟୁଜ୍ କରୁଛନ୍ତି, ଫେସ୍ ୱାଶ୍ ୟୁଜ୍ କରୁଛନ୍ତି। ତ ଗାଧୋଇବା ପୂର୍ବରୁ ଏଟାକୁ ଲଗାଇବେ। ଏଇଟା ଆମର ଫାର୍ଷ୍ଟ ଷ୍ଟେପ୍ ହେଇଗଲା ଯେଉଁ କ୍ଲିଜିଂ। ତ ବର୍ତ୍ତମାନ ଆମର କ୍ଲିଜିଂ ହେଇଗଲା ଏଇ ପ୍ୟାକ୍ରେ। ତ ମୁହଁ ଦେଖନ୍ତୁ ଭଲ ଭାବରେ ମୋର ଶୁଖିଯାଇଛି। ତାପରେ ଆପଣମାନେ କ'ଣ କରିବେ, ଟନର୍ ୟୁଜ୍ କରିବେ। ଟନର୍ ଯଦି ଆପଣଙ୍କ ପାଖରେ ନାହିଁ ତ ଗୋଲାପ ଜଳ ହେଲେ ବି ଚଳିବ। ତ ମୁଁ ଦେଖନ୍ତୁ ଏଠି ଗୋଲାପ ଜଳ ଆଣିଛି। ସମସ୍ତଙ୍କ ପାଖରେ ତ ଟନର୍ ନଥାଏ, କିନ୍ତୁ ଟନର୍ ବହୁତ ଦାମ, ସମସ୍ତେ କିଣିପାରନ୍ତିନି। ତ ମୁଁ ଏଠି ଗୋଲାପ ଜଳ କିଛି ନେଇଯାଇଛି। ତାପରେ ଏମିତି ଡାପ ଡାପ କରିକି ଲଗେଇଦେବି। କାହିଁକିନା ଆମର ଏ ପ୍ୟାକ୍ଟି ଲଗେଇ ସାରିଲା ପରେ ମୁହଁଟି ପୁରା ଡ୍ରାଏ ଆହୁରି ହେଇଯାଏ। ଡ୍ରାଏ ହେବନି, କାହିଁକିନା ଆମର ଏଥର ନଡ଼ିଆ ତେଲ ଆଉ ମହୁ ମିଶିଛି, ଏତେ ଡ୍ରାଏ ହେବନି। ତାପରେ ଆମର ଟନର୍ ୟୁଜ୍ କରିଦେଲେ। ତାପରେ ଏମିତି ତାପରେ ଟାପ୍ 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 କରିଦେବେ ଲଗେଇ ସାରିଲା ପରେ। ତମର ଦେଖନ୍ତୁ ମୁଁ ଟନର୍ଟି ୟୁଜ୍ କରିସାରିଛି। ତାପରେ ଆପଣମାନଙ୍କୁ ଦେଖାଉଛି ମସାଜ। ତ ଭେରି ଇମ୍ପୋର୍ଟାଣ୍ଟ ଜିନିଷ ହେଉଛି ମସାଜ। ଆପଣ ଗାଧୋଇବା ପରେ ଆପଣମାନଙ୍କର ତ ନିହାତି କ୍ରିମ୍ ଲଗାଉଥିବେ, ଯେକୌଣସି ମସାଜ ଲଗାଇ ବାହାରକୁ ଯାଉଥିବେ। ତ ବହୁତ ପ୍ରକାର କ୍ରିମ୍ କି ମେକଅପ୍ ନେଇକି ଆପଣମାନେ ବାହାରକୁ ଯାଉଥିବେ। ତ କିଛି ନେବା ପାଇଁ ପଡ଼ିବନି, ଆପଣମାନଙ୍କୁ ସହଜରେ ଘରେ ଏଇ ଜିନିଷରେ ଆପଣମାନଙ୍କ ମସାଜ କ୍ରିମ୍ ରେଡ଼ି ହେଇଯିବ। ତ ଆପଣମାନଙ୍କୁ ମୁଁ ଦେଖାଉଛି ଏଇ ଏଲୋଭେରା ଜେଲ୍ ଦେଖନ୍ତୁ। ତ ଟନର୍ ଲଗାଇ ସାରିଲା ପରେ ଏଇ ଏଲୋଭେରା ଜେଲ୍କୁ ଆପଣମାନେ ଏଲୋଭେରା ଜେଲ୍ ଆଉ କିଛି ନଡ଼ିଆ ତେଲ, ଏଇ ଦୁଇଟା ଜିନିଷରେ ଆପଣମାନଙ୍କର ଚେହେରା ପୁରା ଚମକିବ। 2ରୁ 3 ବୁନ୍ଦା ନେଇଯିବେ। ତାପରେ ଆପଣମାନେ ଦେଖନ୍ତୁ ଏ ମସାଜ କ୍ରିମ୍ଟି ପୁରା ନଡ଼ିଆ ତେଲ ଆଉ ଏଲୋଭେରା ଜେଲ୍ ଗୋଳେଇ ସାରିଲା ପରେ ମୋର ଦେଖନ୍ତୁ କେତେ ସୁନ୍ଦର ଭାବରେ ଗୋଟେ କ୍ରିମ୍ ରେଡ଼ି ହେଇଯାଉଛି। ତ ଏଇଟା ହେଲା ମସାଜିଂ କ୍ରିମ୍। ତ ଦେଖନ୍ତୁ ମୋର କ୍ରିମ୍ଟି ରେଡ଼ି ହେଇଯାଇଛି। ତ ଏଇ ମସାଜଟି ଆପଣମାନଙ୍କ ୟୁଜ୍ କରିବେ। ତ 3ଟା ଷ୍ଟେପ୍ ଆମର ଗୋରା ହେବାର ସିକ୍ରେଟ୍ ଅଛି। 3ଟା ଷ୍ଟେପ୍ କଲେ ନିହାତି ତ ଆପଣମାନେ ତ ନିହାତି କ୍ଲିଜିଂ କରୁଥିବେ, ଟନର୍ କରୁଥିବେ ଆଉ ମସାଜ କରୁଥିବେ। ସବୁ ଝିଅମାନେ ହଉ ବା ସ୍ତ୍ରୀ ଲୋକ ହଉ, ଘରର ଗୃହିଣୀ, ପୁରୁଷ ଲୋକ, ପୁରୁଷ ବି ଆଜିକାଲି ମେକଅପ୍ ହେଉଛନ୍ତି ବହୁତ ପ୍ରକାର। ତ ଏଇଭଳି ଭାବରେ କରନ୍ତୁ, ପଇସା ଆପଣମାନଙ୍କର ନିହାତି ବଞ୍ଚିବ। ବାହାରୁ କେମିକାଲ ଜିନିଷ କିଣିକି କିଛି ମୁହଁରେ ଲଗାନ୍ତୁନି। ମୁହଁ ପୁରା ଆଜିକାଲି ତ ସବୁ ଜିନିଷରେ ଭେଜାଲ ଦେଉଛନ୍ତି, ତ ମୁହଁ ପୁରା ଖରାପ ହେଇଯିବ। ତ ମୋଟେ ବାହାରୁ ଜିନିଷ କିଛି କିଣିକି ଲଗାନ୍ତୁନି। ଘରେ ଏଇ କେତୋଟି ଜିନିଷ, ଘରେ ଆମର ସବୁ ଜିନିଷ ହିଁ ମୁଁ ୟୁଜ୍ କରୁଛି। ଘରେ ସବୁ ଜିନିଷ ହିଁ ମିଳିଯିବ। ତ ଆପଣମାନେ ଘରେ ହିଁ ଜିନିଷ ୟୁଜ୍ କରିକି କଳାରୁ ଗୋରା ହୁଅନ୍ତୁ, ଶ୍ୟାମଳରୁ ବି ଗୋରା ହୁଅନ୍ତୁ। ଆଉ କୁହନ୍ତୁ ଆମର ଭିଡ଼ିଓଟି ଆପଣମାନଙ୍କୁ କେମିତି ଲାଗିଲା।
तो ମୁଁ ଆପଣମାନଙ୍କୁ ତ ଦେଖେଇଦେଲି ମୁହଁରେ ନିଜେ ଆପ୍ଲାଏ କରିକି ଦେଖେଇଦେଲି। ତ ଆପଣମାନଙ୍କୁ କେମିତି ଲାଗିଲା ନିହାତି ଭାବରେ କମେଣ୍ଟ ସେକ୍ସନରେ କମେଣ୍ଟ କରିକି କହିବେ। ଆଉ ନିଜେ ଆପ୍ଲାଏ କରନ୍ତୁ। ତ ମୁହଁଟି ଦେଖନ୍ତୁ ମୋର କେତେ କ୍ଲିଚିଂ ଦେଖାହେଉଛି, ପୁରା ସଫା ପୁରା ଦେଖୁଥିବେ। ପ୍ରଥମ କେବେ ଦେଖାଉଥିଲି, ଏବେ କେମିତି ଦେଖାହେଉଛି, ପୁରା ମୁହଁଟି ମୋର ଚିକ୍ ଚିକ୍ କରୁଛି, ଦେଖୁଛନ୍ତି ନା। ତ এইଭଳି ଭାବରେ ଆପଣମାନେ ବି ନିଜେ କରନ୍ତୁ, ଆପ୍ଲାଏ କରନ୍ତୁ, ବେନିଫିଟ୍ ନିହାତି ଭାବରେ ପାଇବେ, ଗ୍ୟାରେଣ୍ଟି ଦେଲି। ତ ଆପଣମାନଙ୍କୁ ଆନୁ କେମିତି ଲାଗିଲା ଆମର ଭିଡ଼ିଓଟି ନିହାତି କମେଣ୍ଟ କରି କହିବେ। ଆଉ ଏଇ ଜିନିଷଟି ରେମେଡ଼ିଟି ଆପଣମାନେ ଆପ୍ଲାଏ କରିସାରିଲା ପରେ ନିହାତି କମେଣ୍ଟ କରିବେ। ତ ଆଜି ପାଇଁ ରହୁଛି, ପୁଣି ଦେଖା ହେବ ନେକ୍ସଟ ଭିଡ଼ିଓରେ। ଧନ୍ୟବାଦ, ନମସ୍କାର।